सी चिंता कर देखो समस्या शिखे मुझे देखनी कौन गोटे साउंड है कौन गोटे देखला से कत कुआड़े बुलूची गोड़े बोली ये भी जाऊंगी अरे फटो देखले कौन सिना डेंगिना पानी ये पड़ा उठूंगी एई लो ऊपर को आसलानी सेइले ए डरानी हाथ ऊपर को गलानी सी गले चेष्टा कर सी ऊपर को गले ना ओले पड़ेला पुणी तलू गला बाट पाइलानी तू आसिलु एठू जंपिंग करथा देखुना बाइना करके हेल्प कर से को दिले के धरियो सेठी सीढ़ीटा आसी तो दे से चढ़ी जाता ले आई बिचरे बिल्ली रे बेड़ा खराब पत्थर ए उला ये कैसे ए जल्दी नहीं ना मार बोला ए उला सियोन नहीं जिगेली उला तो बेड़ा खराब पड़ी कि छतु हो पड़ी से केते आस्ते सुस्ते से डाल रे गोड़ रखी से डाल गला भांगी जीव कि सी सी कहते लांज फुले कि रगी गनी सबटे चढ़ कुआड़े कुआड़े से चढ़ुची भूला जो कौन केमती गोड़े बोलू आसिक गोड़े बस घर भर बस काली नुआ आसिक घर बस देख गछ डर पाइली केते खेला तार वैसे कागू गोड़ेली कुआड़े कुआड़े जाऊँ कुआड़े कुआड़े से जाऊँ ओडे ओडे सागचको ता सागचको ओडे ओडे सागचको आ
ଆଜି ଭଲ ସେ ହେଇଛି ଗୋଟେ ଭଲ ଭଲ ସେ ଫଟୋ ଉଠେଇ ୟୁଟ୍ୟୁବରେ ହବ। ବିଲେଇ ଟିକେ ଫଟୋ ଉଠା ବିଲେଇ ବିଲେଇ ତୋର ବିଲେଇର ଅବସ୍ଥା ଖରାପ। ସେ ଡାଳର ପତ୍ରରେ କିଛି ଦେଖାଯାଉନି। ବିଲେଇ ଟିକେ ଉଠା ବିଲେଇ ଆଡେ ନା ତମେ ସେଟା ସେଇଠି ଅଛି। ସେ ତାର ଉପାୟ ଖୋଜୁଛି କୋଉ ବାଟେ ସେ ଚଢ଼ିବ ଉପରକୁ। ବାଲ୍ଟି ଉପରେ ଚଢା କେତେ ଚଢା ସେଇଠି ସେଇଠୁ ଉଠା ଥୁଆ ଅଛି ସେଇଠି ଚଢିଦବୁ ସେଟା ଡେଇଁ ଉଡ଼ିବ ସେତେ ବାଟ କେହି ଡେଇଁ ପାରନ୍ତିନି। ପଡ଼ିବ ପ୍ୟାଣ୍ଟ ପଡ଼ିଯିବ ଦିଦିଙ୍କ ଆସିବନି ଲୋ। ନାଇଁ ସେ ଅଛି ତଳେ। ହେଇ ହେଇ ସେ ପଳେଇ ଯାଇଛି ଓହ୍ଲେଇ ଯା। ହେଇ ସେ ପଳେଇ ଯାଇଛି ଓହ୍ଲେଇ ଯା। ବିଚରା ପିଲାଟା ବେଡ଼ା ହେଇ ହେଇ ଓହ୍ଲେଇ ଯା ଓହ୍ଲେଇ ଯା ଓହ୍ଲେଇ ଯା। ଜଲ୍ଦି ଏଇପଟ ପଟିକି ଜଲ୍ଦି ସେଇ ପଟିକି ଆଉ ମାରି ଆମ ପଟିକି ଓହ୍ଲେଇବ ଗୋଟେ ସିଏ ମାନେ ଛକିକି ବସିଛି। ଆମ ଏଇପଟିକି ଆସୁତା ମାରି ବୋଲି ସେ ପଳାନ୍ତା ଇଆଡ଼େ ଯେ କୁକୁର ତଡ଼ିବାକୁ କହିଥାଏ ସେ ଉପରକୁ ଆଇବ ଭାରି ନା ସେ ଯେଉଁ ପଟୁ ଡାଉଁ ସେ ସେପଟୁ ଆସିବ। ଆମେ ତାକୁ ଘରେ ବସି ଦିଅନ୍ତେ କବାଟ ଦେଇ ଦିଅନ୍ତୁ ସେଇଆ ସବୁ କାମ ଚାଲି ଗୋଟେ ଯିଏ ଚଷମା ସଜାଡ଼ିକି ଆସିବା। କ'ଣ କରିବ ବିଚାରି କ'ଣ କରିବୁ କିରେ ଛାଡ଼ି ଦଉ ବିଲେଇଟା ଉଠେଇଛୁ ଟି ଖାଇବ ପୋହଳା ପୋହଳା ଡେଇଁକି ନା ପଳେଆ।